ຄ່ະ ຂໍຕ້ອນຮັບສູ່ຊ່ວງເວລາຮັບຊົມຂ່າວເຄເບິນທີວີທ້ອງຖິ່ນເພື່ອການສຶກສາເທດສະບານນະຄອນແມ່ສອດຄ່ະ. ວັນນີ້ມີຂ່າວອະໄລໜ້າສົນໃຈ ເຊີນຮັບຊົມຄ່ະ. ສຳນັກງານຄະນະກຳມະການຂ້າລາຊະການພົນລະເຮືອນ ຈັດໂຄງການຝຶກອົບຮົມຫຼັກສູດການພັດທະນານັກບໍລິຫານລະດັບສູງ. ເກີດເຫດເພີງໄໝ້ໂກດັງເກັບອາຫານສັດ, ຟາງສັດ ແລະ ຄອກວັວ ທີ່ບ້ານແມ່ຕາວ ອຳເພີແມ່ສອດ ຈັງຫວັດຕາກ. ເຈົ້າໜ້າທີ່ເທດສະກິດເທດສະບານນະຄອນແມ່ສອດຈັບປາບສິ່ງ ຫຼັງລົງພື້ນທີ່ປະຕິບັດໜ້າທີ່ເຂດເທດສະບານ ພົບຜູ້ກະທຳຄວາມຜິດຕາມພະລາຊະບັນຍັດຄວາມສະອາດພື້ນທີ່ສາທາລະນະ. ສຳນັກງານຄະນະກຳມະການ ກພ ຈັດການອົບຮົມຫຼັກສູດພັດທະນານັກບໍລິຫານລະດັບສູງ ນບສ 1 ລຸ້ນທີ 82 ຄ່ະ. ທີ່ຫ້ອງປະຊຸມໂຮງແຮມເຊັນທາຣາແມ່ສອດຮິລຣີສອດ ອຳເພີແມ່ສອດ ຈັງຫວັດຕາກ, ນາຍມົນຕີ ຊະນະໄຊວິບູນວັດ ຮອງຜູ້ວ່າລາຊະການຈັງຫວັດຕາກ ເປັນປະທານພິທີເປີດໂຄງການຝຶກອົບຮົມຫຼັກສູດການພັດທະນານັກບໍລິຫານລະດັບສູງ ຜູ້ນຳທີ່ມີວິໄສທັດ ແລະ ຄຸນນະທຳ ນບສ 1 ລຸ້ນທີ 82 ໂດຍມີນາງສາວ ປຣາງມາດ ບຸນສິດ ຜູ້ອຳນວຍການວິທະຍາໄລນັກບໍລິຫານ ສະຖາບັນພັດທະນາຂ້າລາຊະການພົນລະເຮືອນ ສຳນັກງານ ກພ ກ່າວລາຍງານ ແລະ ໃຫ້ການຕ້ອນຮັບ. ໂດຍການເດີນທາງມາສຶກສາດູງານຄັ້ງນີ້ ໄດ້ຈັດການອົບຮົມຫຼັກສູດເລື່ອງເຂດເສດຖະກິດພິເສດຊາຍແດນ, ເລື່ອງຄວາມສຳຄັນທີ່ຕ້ອງເລັ່ງພັດທະນາ ແລະ ຄວາມຮ່ວມມືເພື່ອການພັດທະນາການທ່ອງທ່ຽວແບບບູລະນາການຮັບ AEC ໃນເຂດພື້ນທີ່ຫ້າອຳເພີຊາຍແດນຈັງຫວັດຕາກ ປະເທດໄທ ກັບຈັງຫວັດເມຍວະດີ, ເມືອງຍ່າງກຸ້ງ, ສາທາລະນະລັດແຫ່ງສະຫະພາບມຽນມາ ລະຫວ່າງວັນທີ 28 ມິຖຸນາຍົນ ເຖິງວັນທີ 3 ກໍລະກະດາຄົມ 2558 ໂດຍມີຄະນະອາຈານທີ່ປຶກສາຫຼັກສູດຮ່ວມເດີນທາງ ແລະ ເຂົ້າຮ່ວມຝຶກອົບຮົມຫຼັກສູດການພັດທະນານັກບໍລິຫານລະດັບສູງ ຈຳນວນທັງສິ້ນ 111 ຄົນ. ການຝຶກອົບຮົມຄັ້ງນີ້ໄດ້ຮັບກຽດຈາກ ດຣ. ເທີດກຽດ ຊິນສໍລະນັນ ນາຍົກເທດສະມົນຕີນະຄອນແມ່ສອດ ເປັນວິທະຍາກອນໃຫ້ຄວາມຮູ້ກ່ຽວກັບການດຳເນີນງານການຈັດຕັ້ງເຂດພັດທະນາເສດຖະກິດພິເສດ ແລະ ການປົກຄອງທ້ອງຖິ່ນຮູບແບບພິເສດ ທີ່ຈະຕ້ອງດຳເນີນການໃຫ້ສອດຄ່ອງກັນທັງທາງດ້ານສັງຄົມ, ໂຄງສ້າງພື້ນຖານ, ຄວາມເປັນຢູ່ຂອງປະຊາຊົນໃນພື້ນທີ່. ການອົບຮົມໃນຄັ້ງນີ້ມີວັດຖຸປະສົງເພື່ອສ້າງນັກບໍລິຫານລະດັບສູງ ໃຫ້ເປັນຜູ້ນຳທີ່ມີວິໄສທັດ, ມີສະມັດຖະນະ ແລະ ຂີດຄວາມສາມາດສູງ, ພ້ອມຈະເປັນກົນໄກຂອງລັດໃນການຂັບເຄື່ອນຍຸດທະສາດຂອງອົງກອນ ໃຫ້ເກີດປະສິດທິພາບ ແລະ ປະສິດທິຜົນ, ເພື່ອການສ້າງນັກບໍລິຫານລະດັບສູງໃຫ້ມີຄວາມພ້ອມໃນດ້ານບໍລິຫານຈັດການຕາມແນວທາງການພັດທະນາອົງການໃຫ້ປະສົບຄວາມສຳເລັດ ແລະ ເປັນຮູບປະທຳ, ເກີດພະລັງຮ່ວມໃນການພັດທະນາປະເທດຊາດ ແລະ ຂັບເຄື່ອນພາລະກິດຂອງລັດຖະບານໄປສູ່ເປົ້າໝາຍ, ສ້າງຄວາມສາມັກຄີ, ມີວິໄສທັດຮ່ວມກັນຢ່າງເປັນເອກະພາບໃນການບໍລິຫານລາຊະການ, ການແກ້ໄຂບັນຫາຕ່າງໆໄດ້ຢ່າງເໝາະສົມ, ທັນຕໍ່ສະຖານະການ, ສອດຄ່ອງກັບຫຼັກການບໍລິຫານກິດຈະການບ້ານເມືອງທີ່ດີ. ເທດສະບານນະຄອນແມ່ສອດຈັດການປະຊຸມຄະນະກຳມະການກຳກັບດູແລການບໍລິຫານຈັດການລະບົບບຳບັດນ້ຳເສຍ ເທດສະບານນະຄອນແມ່ສອດຄ່ະ. ດຣ. ເທີດກຽດ ຊິນສໍລະນັນ ນາຍົກເທດສະມົນຕີນະຄອນແມ່ສອດ ມອບໝາຍໃຫ້ນາຍ ກັນ ກັນນິນ ຮອງນາຍົກເທດສະມົນຕີນະຄອນແມ່ສອດ ເປັນປະທານການປະຊຸມຄະນະກຳມະການກຳກັບດູແລການບໍລິຫານຈັດການລະບົບບຳບັດນ້ຳເສຍ ເທດສະບານນະຄອນແມ່ສອດ ທີ່ຫ້ອງປະຊຸມ AEC ຊັ້ນ 2 ສຳນັກງານເທດສະບານນະຄອນແມ່ສອດ ໂດຍມີນາງສາວ ມາຣິຍາ ກລິດສະດາກຳທອນ ນັກວິຊາການສິ່ງແວດລ້ອມ, ນາງ ຫັນສາ ພັນພິມານມາດ ຜູ້ອຳນວຍການຝ່າຍບໍລິຫານການຈັດເກັບລາຍໄດ້, ນາຍ ພູວະນາດ ເກ້ຍງມີສີ ຮັກສາການຜູ້ຈັດການສຳນັກງານຈັດການນ້ຳເສຍສາຂາແມ່ສອດ ແລະ ຄະນະກຳມະການກຳກັບດູແລການບໍລິຫານຈັດການລະບົບບຳບັດນ້ຳເສຍ ເຂົ້າຮ່ວມປະຊຸມໃນຄັ້ງນີ້. ລະບຽບວາລະການປະຊຸມປະກອບດ້ວຍ ເລື່ອງທີ່ປະທານແຈ້ງໃຫ້ທີ່ປະຊຸມຮັບຊາບ, ເລື່ອງການຮັບຮອງວາລະການປະຊຸມຄະນະກຳມະການກຳກັບດູແລບໍລິຫານຈັດການລະບົບບຳບັດນ້ຳເສຍ ເທດສະບານນະຄອນແມ່ສອດຄັ້ງທີ 2/2558 ເມື່ອວັນອັງຄານທີ 28 ເມສາຍົນ 2558 ເລື່ອງເພື່ອຊາບ ອາທິ ການລາຍງານຄວາມກ້າວໜ້າ ການດຳເນີນງານບໍລິຫານຈັດການລະບົບບຳບັດນ້ຳເສຍ ເທດສະບານນະຄອນແມ່ສອດ ປະຈຳປີງົບປະມານ 2558. ການລາຍງານຄວາມກ້າວໜ້າ ການປັບປຸງແກ້ໄຂຂໍ້ຕົກລົງການຮັບບໍລິຫານຈັດການລະບົບບຳບັດນ້ຳເສຍລວມເທດສະບານນະຄອນແມ່ສອດ, ການລາຍງານຄວາມກ້າວໜ້າ ການລົນນະລົງສ້າງການຮັບຮູ້, ການມີສ່ວນຮ່ວມຂອງປະຊາຊົນກ່ຽວກັບການຈັດການນ້ຳເສຍ, ການຈັດເກັບຄ່າບຳບັດນ້ຳເສຍໃນເຂດເທດສະບານນະຄອນແມ່ສອດ, ເລື່ອງສືບເນື່ອງດ້ວຍການຈັດທຳຖານຂໍ້ມູນຜູ້ໃຊ້ບໍລິການບຳບັດນ້ຳເສຍໃນເຂດເທດສະບານ ເພື່ອນຳມາໃຊ້ໃນການຈັດເກັບຄ່າທຳນຽມບໍລິການບຳບັດນ້ຳເສຍ, ການບໍລິຫານຈັດການລະບົບບຳບັດນ້ຳເສຍ, ການປູກສ້າງຈິດສຳນຶກຮັກສິ່ງແວດລ້ອມ, ການມີສ່ວນຮ່ວມຂອງປະຊາຊົນໃນການຈ່າຍຄ່າບໍລິການບຳບັດນ້ຳເສຍ, ພື້ນທີ່ອົງການບໍລິຫານຈັດການນ້ຳເສຍ, ການລົງນາມຂໍ້ຕົກລົງໃຫ້ບໍລິການຮັບບໍລິຫານຈັດການລະບົບບຳບັດນ້ຳເສຍຂອງອົງກອນປົກຄອງສ່ວນທ້ອງຖິ່ນ, ໂຄງການຈັດທຳປ້າຍລົນນະລົງປູກຈິດສຳນຶກຂອງປະຊາຊົນ, ການຈັດທຳບອດສະແດງຜົນການດຳເນີນງານ ແລະ ການດຳເນີນງານທີ່ກ່ຽວຂ້ອງໃນພື້ນທີ່ໂຮງປັບປຸງຄຸນນະພາບນ້ຳ, ພື້ນທີ່ອົງການບໍລິຫານຈັດການນ້ຳເສຍ, ການລົງນາມຂໍ້ຕົກລົງໃຫ້ບໍລິການຮັບບໍລິຫານຈັດການລະບົບບຳບັດນ້ຳເສຍ ຮ່ວມກັບອົງກອນປົກຄອງສ່ວນທ້ອງຖິ່ນອື່ນ ແລະ ເລື່ອງອື່ນໆ. ໜ່ວຍສະເພາະກິດກົມທະຫານຣາບທີ 4 ອຳເພີແມ່ສອດ ຈັດການປະຊຸມສູນຂ່າວອຳເພີແມ່ສອດປະຈຳເດືອນມິຖຸນາຍົນຄ່ະ. ທີ່ຫ້ອງປະຊຸມວົງທະນາສາລະສິນ ທີ່ວ່າການອຳເພີແມ່ສອດ ຈັງຫວັດຕາກ, ພັນເອກ ອາສາລະຫະ ພູນສຸວັນ ຮອງຜູ້ບັງຄັບໜ່ວຍສະເພາະກິດກົມທະຫານຣາບທີ 4 ເປັນປະທານການປະຊຸມ ພ້ອມດ້ວຍປະຫຼັດອຳເພີແມ່ສອດ, ຫົວໜ້າສ່ວນລາຊະການ, ຜູ້ແທນຈາກເທດສະບານນະຄອນແມ່ສອດ ແລະ ໜ່ວຍງານທີ່ກ່ຽວຂ້ອງ ເຂົ້າຮ່ວມປະຊຸມໃນຄັ້ງນີ້. ລະບຽບວາລະການປະຊຸມປະກອບດ້ວຍ ການຫາລືເລື່ອງຮ້ອງທຸກ, ບັນຫາໃນພື້ນທີ່ ວ່າດ້ວຍເລື່ອງຂອງສະຖານະການດ້ານຢາເສບຕິດ ຊຶ່ງເປັນພື້ນທີ່ເຝົ້າລະວັງຕາມແນວຊາຍແດນ ຍັງຄົງເປັນພື້ນທີ່ອຳເພີແມ່ສອດ ມີຂະບວນການຄ້າເຄືອຂ່າຍຢາເສບຕິດລາຍຍ່ອຍ ລັກລອບຊື້ຂາຍຢາເສບຕິດບໍລິເວນສະພານມິດຕະພາບໄທມຽນມາ ຕະຫຼາດຣິມເມີຍ ຈຶ່ງປະສານຄວາມຮ່ວມມືຈາກທຸກພາກສ່ວນ, ຜູ້ນຳທ້ອງຖິ່ນ ຕິດຕາມຄວາມເຄື່ອນໄຫວຂອງຂະບວນການເຄືອຂ່າຍຄ້າຢາເສບຕິດໃນພື້ນທີ່ຮັບຜິດຊອບ. ຫາກມີເບາະແສປາກົດຄວາມເຄື່ອນໄຫວ, ຊ່ວຍແຈ້ງຂ່າວສານໃຫ້ໜ່ວຍງານໃນພື້ນທີ່ທີ່ກ່ຽວຂ້ອງໄດ້ຮັບຊາບ ເພື່ອຮ່ວມມືກັນປ້ອງກັນ ແລະ ປາບປາມ ມິໃຫ້ເກີດການແຜ່ລະບາດ ທີ່ຈະສົ່ງຜົນກະທົບຕໍ່ປະເທດຊາດ ແລະ ແກ້ໄຂບັນຫາຕໍ່ໄປ. ສຳລັບຄວາມເຄື່ອນໄຫວຂອງກຸ່ມເຫັນຕ່າງລັດຖະບານ, ຂໍປະສານງານທີ່ກ່ຽວຂ້ອງ, ຜູ້ນຳທ້ອງຖິ່ນ, ສະຖານສຶກສາ, ຮ່ວມມືກັບຜູ້ປົກຄອງ, ນັກສຶກສາ ຊ່ວຍກັນດູແລ, ປ້ອງກັນມິໃຫ້ເກີດສິ່ງຮ້າຍໆ ຫຼື ຄວາມສູນເສຍທີ່ຈະເກີດຂຶ້ນ, ເພື່ອນຳໄປສູ່ຂໍ້ຄິດເຫັນໃນການແກ້ໄຂບັນຫາຕໍ່ໄປ. ດ້ານການເຝົ້າລະວັງໄພຈາກທຳມະຊາດ, ອຸທົກກະໄພນ້ຳປ່າໄຫຼຫຼາກ ແລະ ໂຄລນຖະຫຼົ່ມ ຈາກສະຖານະການໃນປັດຈຸບັນ, ຊຶ່ງເລີ່ມເຂົ້າສູ່ຊ່ວງລະດູຝົນ, ມີຝົນຕົກກະຈາຍເຖິງຮ້ອຍລະ 40 ເຖິງ 60 ຂອງພື້ນທີ່ ໃນຫ້ວງທີ່ຜ່ານມາໃນພື້ນທີ່ຫ້າອຳເພີຊາຍແດນຈັງຫວັດຕາກ, ຊຶ່ງເຄີຍປະສົບໄພນ້ຳຖ້ວມຈາກນ້ຳປ່າໄຫຼຫຼາກ, ດິນໂຄລນຖະຫຼົ່ມ. ເພື່ອເປັນການປ້ອງກັນ ແລະ ຕຣຽມຄວາມພ້ອມໃນການຊ່ວຍເຫຼືອຜູ້ປະສົບໄພໄດ້ຢ່າງລວດເລັວ ແລະ ທັນຕໍ່ເຫດການ, ຂໍໃຫ້ໜ່ວຍງານທີ່ກ່ຽວຂ້ອງ, ຜູ້ນຳຊຸມຊົນທ້ອງຖິ່ນ, ຫາກຕວດພົບພື້ນທີ່ໃດທີ່ໄດ້ຮັບຜົນກະທົບຈາກໄພທຳມະຊາດດັ່ງກ່າວ, ໃຫ້ຣີບແຈ້ງຂ່າວສານໄປຍັງໜ່ວຍງານລາຊະການ, ໜ່ວຍທະຫານທີ່ຢູ່ໃກ້ພື້ນທີ່ ແລະ ຊກຣ4 ຮັບຊາບໂດຍດ່ວນ, ເພື່ອຮ່ວມກັນໃຫ້ການຊ່ວຍເຫຼືອຜູ້ປະສົບໄພໄດ້ຢ່າງລວດເລັວ. ເຈົ້າໜ້າທີ່ເທດສະກິດເທດສະບານນະຄອນແມ່ສອດ ທຳການຈັບປັບຈິງ ຫຼັງພົບຜູ້ກະທຳຄວາມຜິດພະລາຊະບັນຍັດຄວາມສະອາດພື້ນທີ່ສາທາລະນະຄ່ະ. ເຈົ້າໜ້າທີ່ເທດສະກິດເທດສະບານນະຄອນແມ່ສອດ ລົງພື້ນທີ່ເຂດເທດສະບານນະຄອນແມ່ສອດ ທຳການດູແລຄວາມຮຽບຮ້ອຍ ຂະນະປະຕິບັດໜ້າທີ່ ໄດ້ພົບຜູ້ກະທຳຜິດພະລາຊະບັນຍັດຄວາມສະອາດພື້ນທີ່ສາທາລະນະ ຊຶ່ງເປັນຄວາມຜິດຊຶ່ງໜ້າ, ຈຶ່ງໄດ້ມີການນຳຕົວຜູ້ກະທຳຜິດມາທີ່ເທດສະບານນະຄອນແມ່ສອດ ເພື່ອທຳການປັບຕາມຄວາມຜິດພະລາຊະບັນຍັດຄວາມສະອາດ ພຸດທະສັກກະລາດ 2535 ໂດຍປັບໄມ່ເກີນ 2,000 ບາດ. ຜູ້ກະທຳຜິດຄັ້ງນີ້ ຊື່ນາຍເຕັງ ມີອາຍຸ 47 ປີ ໄດ້ຍອມຮັບສາລະພາບວ່າໄດ້ກະທຳຄວາມຜິດຈິງ ແລະ ຍິນຍອມໃຫ້ເຈົ້າໜ້າທີ່ທຳການປັບຕາມກົດໝາຍ. ໂດຍຫຼັງຈາກທີ່ເຈົ້າໜ້າທີ່ເທດສະກິດເທດສະບານນະຄອນແມ່ສອດ ໄດ້ທຳການຕິດປ້າຍລົນນະລົງໄມ້ບ້ວນ ຫຼື ຖົ່ມນ້ຳລາຍ, ນ້ຳໝາກ ແລະ ເສມຫະລົງບົນພື້ນທີ່ສາທາລະນະ, ເນື່ອງຈາກເປັນການກະທຳຄວາມຜິດຕາມພະລາຊະບັນຍັດຮັກສາຄວາມສະອາດ ພຸດທະສັກກະລາດ 2535 ມາດຕາ 31 ຊຶ່ງຫາກພົບຜູ້ກະທຳຜິດ ຕ້ອງລະວັງໂທດປັບໄມ່ເກີນ 2,000 ບາດ. ໂດຍການລົນນະລົງດັ່ງກ່າວເປັນການລົນນະລົງໃຫ້ປະຊາຊົນຊາວໄທ ແລະ ຊາວຕ່າງຊາດທີ່ຢູ່ໃນພື້ນທີ່ ຊ່ວຍກັນຮັກສາຄວາມສະອາດ ເພື່ອຄວາມສວຍງາມເປັນລະບຽບຮຽບຮ້ອຍຂອງພື້ນທີ່ເທດສະບານນະຄອນແມ່ສອດ. ครับ ก็งานเทศกิจเนี่ยนะครับ ได้จับกุมผู้กระทำความผิดรายแรกของแม่สอดนะครับ ชื่อนายเซงมิ ใช่ไหมครับ เซงมิ ครับ กระทำความผิดคือบ้วนน้ำหมากในที่สาธารณะนะครับ เป็นรายแรกของแม่สอดนะครับ ความผิดเนี่ยตามมาตรา 31 พ.ร.บ.รักษาความสะอาดปี 2535 นะครับ ทางงานเทศกิจเนี่ยได้กวดขันในการห้ามบ้วนน้ำหมากในที่สาธารณะนะครับ แล้วก็เราจะทำกวดขันจับกุมนะครับ แล้วก็เข้มงวดต่อๆ ไปนะครับ ให้แม่สอดเนี่ยปลอดจากน้ำหมากนะครับ ถนนก็ได้ไม่เกิดความสกปรกนะครับ มีความสะอาดนะครับ เดี๋ยวสัมภาษณ์หน่อย แป๊บนึง ยังไม่ทันมีอะไร เราก็จะไม่ทำแล้ว ครับ ผมก็ไม่ทำ เราก็จะไม่ทำแล้ว แล้วก็ช่วยบอกพูดเป็นภาษาพม่าให้หน่อยว่า เขาจับจริง တကယ်ဖမ်းတယ်လို့နော် တခါကျရင် တကယ်ဖမ်းတယ် လေ ဟိုလေ အရမ်းမထွေးပါနဲ့ ကိုယ်အရမ်းထွေးမယ်ဆိုရင် သူတို့က ဒဏ်ရိုက်မယ် 2000 ထိမယ်လို့ โอเค ครับ ครับ ขอบคุณครับ เกิดเหตุเพลิงไหม้โกดังเก็บอาหารสัตว์ คอกวัวโคขุน ที่ตำบลแม่ตาว อำเภอแม่สอด มูลค่าความเสียหายราว 300,000 บาทค่ะ ตำรวจภูธรแม่สอด อำเภอแม่สอด จังหวัดตาก ได้รับแจ้งเกิดเหตุเพลิงไหม้โกดังเก็บฟางอาหารสัตว์ และคอกวัวที่บ้านแม่ตาวดอนชัย บ้านไร่ หมู่ที่ 6 ตำบลแม่ตาว อำเภอแม่สอด จึงได้ประสานงานรถดับเพลิงองค์การบริหารส่วนตำบลแม่ตาว และพื้นที่ใกล้เคียงทั้งหมดเจ็ดคัน รุดไปยังที่เกิดเหตุ พบไฟกำลังลุกไหม้โกดังเก็บอาหารสัตว์ ซึ่งเป็นกองฟาง 500 กอง และลุกไหม้รถยนต์บรรทุกหกล้อ ยี่ห้อฮีโน่ หมายเลขทะเบียน 80-3525 ตาก โดยเพลิงได้ลุกไหม้อย่างรวดเร็วไปยังบ้านพักคนงาน บริเวณรอบคอกวัวอีก 20 หลังคาเรือน แต่เจ้าหน้าที่ดับเพลิงได้ช่วยกันสกัดไฟไว้ได้ทัน และพยายามดับเพลิงที่ลุกไหม้กองฟาง ส่วนโคนั้นเจ้าของบ้านได้ย้ายออกไปยังจุดปลอดภัย โดยเจ้าหน้าที่ได้ใช้เวลาประมาณ 1 ชั่วโมงในการควบคุมเพลิงไว้ได้ จากการสอบสวนทราบว่า โกดังเก็บอาหารสัตว์หรือโค เป็นของนายบุญปัน ละน้อย อดีตกำนันตำบลแม่ตาว ซึ่งประกอบกิจการโคขุน โดยได้รับการสนับสนุนจากหน่วยงาน เนื่องจากเป็นพื้นที่ปนเปื้อนสารแคดเมียม จึงทำการเลี้ยงโคขุน ส่วนสาเหตุของเพลิงไหม้นั้นเกิดจากมีคนสูบบุหรี่ และทิ้งก้นบุหรี่ไว้บริเวณกองฟาง จึงทำให้เกิดเหตุเพลิงไหม้ ได้รับความเสียหายราว 300,000 บาท ซึ่งทางตำรวจจะสอบสวนหาตัวผู้กระทำผิดต่อไป คณะสำรวจพันธุ์ไม้จากองค์การสวนพฤกษศาสตร์จังหวัดเชียงใหม่ ลงพื้นที่สำรวจพันธุ์ไม้พื้นที่อำเภอพบพระ ดอกกระเจียวสีส้มและดอกเข้าพรรษาค่ะ คณะสำรวจพันธุ์ไม้จากองค์การสวนพฤกษศาสตร์ อำเภอแม่ริม จังหวัดเชียงใหม่ นำโดยอาจารย์บุญพี พันวร ที่ปรึกษาองค์การสวนพฤกษศาสตร์ นายเมธี วงศ์หนัก นักวิชาการองค์การสวนพฤกษศาสตร์ และคณะ เข้าทำการสำรวจพืชวงศ์ขิงข่าไทย ที่เกี่ยวข้องกับวิถีชีวิตห้ามิติ ได้แก่ อาหาร เครื่องเทศ ยาสมุนไพร วัฒนธรรม และความเชื่อ ไม้ดอกไม้ประดับ และไม้ตัดดอก พืชป่า และนิเวศวิทยา พื้นที่อำเภอพบพระ จังหวัดตาก การลงพื้นที่ครั้งนี้ เป็นการติดตามและเยี่ยมชมดอกกระเจียวสีส้ม ณ บริเวณน้ำตกพาเจริญ ตำบลช่องแคบ และดอกเข้าพรรษา ณ สวนเมาดอกไม้ กิโลเมตรที่ 44 ข้างโรงพยาบาลส่งเสริมสุขภาพตำบลร่มเกล้า 1 ตำบลคีรีราษฎร์ อาจารย์บุญพี พันวร ที่ปรึกษาองค์การสวนพฤกษศาสตร์ กล่าวว่า ตนและคณะเพิ่งทราบว่าที่อำเภอพบพระ มีพืชตระกูลขิงข่า เช่น ดอกกระเจียวสีส้มที่น้ำตกพาเจริญ และดอกเข้าพรรษา ที่ตำบลคีรีราษฎร์ นับได้ว่าอำเภอพบพระ มีแหล่งท่องเที่ยวในเชิงพฤกษศาสตร์ที่หาดูได้ยาก ดอกเข้าพรรษาซึ่งอยู่ในตระกูลขิงข่า ซึ่งตนและคณะสำรวจพันธุ์ไม้ จากองค์การสวนพฤกษศาสตร์อำเภอแม่ริม จังหวัดเชียงใหม่ จะนำของดีของเมืองพบพระ ดอกกระเจียวสีส้ม และดอกเข้าพรรษา ที่มีอยู่กว่า 200 สายพันธุ์ นำไปเสนอในงานการประชุมวิชาการนานาชาติ เฉลิมพระเกียรติพืชวงศ์ขิงข่าครั้งที่ 7 ขิงข่าเพื่อชีวิต ระหว่างวันที่ 17 ถึง 19 สิงหาคม 2558 ณ โรงแรม ดีเอ็มเพส จังหวัดเชียงใหม่ ซึ่งนักวิชาการและคนชื่นชอบพืชพันธุ์ตระกูลขิงข่าทั่วโลก จะเข้ามารับชมงานครั้งนี้ ທາງຄະນະສຳຫຼວດພັນໄມ້ຈາກອົງການສວນພຶກສາສາດ ອຳເພີແມ່ຣິມ ຈັງຫວັດຊຽງໃໝ່ ຈະນຳດອກເຂົ້າພັນສາໄປເປັນໄຮໄລຂອງງານ ແລະ ໃນອະນາຄົດຕົນຄິດວ່າ ດອກເຂົ້າພັນສາ ແລະ ດອກກະຈຽວສີສົ້ມທີ່ນ້ຳຕົກພາຈະເລີນ ຈະເປັນແຫຼ່ງທ່ອງທ່ຽວທີ່ຊາວຕ່າງຊາດ ແລະ ນັກທ່ອງທ່ຽວໃນປະເທດໄທໄດ້ຮູ້ຈັກ. ໝົດເວລາຮັບຊົມຂ່າວເຄເບິນທີວີທ້ອງຖິ່ນເພື່ອການສຶກສາ ເທດສະບານນະຄອນແມ່ສອດ ໃນຊ່ວງເວລານີ້ແລ້ວຄ່ະ. ທ່ານສາມາດຮັບຊົມຂ່າວຍ້ອນຫຼັງໄດ້ທີ່ເຟສບຸກສຳນັກຂ່າວນະຄອນແມ່ສອດຄ່ະ. ວັນນີ້ດິฉัນ ກອລະວັນ ນາແກ້ວ ຂໍຈົບການລາຍງານຂ່າວພຽງເທົ່ານີ້. ພົບກັນໄດ້ໃໝ່ໃນຊ່ວງໜ້າ. ສະຫວັດດີຄ່ະ.